መርሐባ ብኩም ሓይሳም ወሓይሳት መተቅብለት በርናምጅ ገለብ ደሐን። ናይ ዮም አርእስና ሞነት አጀኒት ላከስስ እግል ልግባእቱ፣ ምን አቅሊም ጋሽ በርካ ጋሻይ ሀላና፣ ጋሻይና ፋይድ መሐመድ ጃበራ፣ መስኡል ሙነት አጀኒት ዲብ ውዛረት ዓፍየት ዲብ አቅሊም ጋሽ በርካ ቱ። ክማ ለተአምሮ አጀኒት ሙነት ዲብ ዕበያቶም ዲብ ገሮቦም ወሐንገሎም አካን ዐባይ ብእታ። እሎም አጀኒት እሎም እታ ለአስትህል ዕምሮም ሰኒ ኢትመወነው ወሰኒ ኢትራዐው ምን ገብእ፣ ዲብ ኩለ ሐያቶም ተእሲር ክምሰል ለህለ እቱ ለልትአመር ቱ። ከጋሻይና መንባርንቱ ማጽእ ለሀላ፣ እብ ሰበት እሊ አህምየት ሙነት አጀኒት እብ ፍንቱይ ህዬ ምን ተውሊደቶም አስክ 5 ሰነት ለአደውሮ ከፎ እግል ትግባእ ክምሰል ባ፣ ናይ ምህነት ምክሩ እግል ለሀበናቱ። አሰናይ ደሐን መጸካ ፋይድ። አሰናይ ደሐን ጸናሕኩም ከሹ። እሊ ኩሉ ምን ጋሽ በርካ ለመጸካ እግል እሊ በርናምጅ እንደ ሐሸምካ ወመተቅብለት ካፊ ፈሀም እግል ልርከቦ ምን ነየትካ ሰበት ገብአ፣ እግልካ ወእግል መሻቂትካ እግል ሐምደኩም እፈቴ። አና ሐምደክ ከማን። ከዲባ አርእስና ቀደም ነአተ ሰልፍ ክም መእተየ እግል ልግባእ እግልና፣ ሙነት ትበህል ዲብ ህሌት፣ ሙነት ታመት እግል ወድ አዳም አጀኒት ልግበእ ወዐባይ፣ አክል አይ ቱ አህምያተ ወሚ ቱ ወቀየ እብ ዓመት ሙነት ሰኔት ዲብ እምበል? አወል፣ ሙነት እምብል ትብሌና እብ ዓመት፣ መረ ፋይሕ አርእስቱ እብ ሰበት ሙነት ታገ ዲብሌና፣ ላኪን ሙነት እምብል ዲብሌና ዕሉም ናይ ነብራ ቱ። ዕሉም ናይ ነብራ ወከፎ ህዬ እግለ ነብራ ገሮብና ከፎ ልትነፋዕ ምና። እዜ ነብራ ምና እግለ ሸቄተ፣ ምና እካን እግለ ሸቄተ፣ እስክ አፍ ናይለ መተንፈዓይ በጽሕ። ነብራ ከፎ ሸቄት፣ ከፎ ረፍዓት፣ ከፎ ጋዕዘት፣ ከፎ ዘቤት፣ እስክ አክር እስክ ለአፍ ለበልዓ፣ ወዲብ ገሮብና ከም እቴት ህዬ ከም በልዐናሃ፣ ዲበ ገሮብና ከፎ ተሐቅቅ ወገሮብና ህዬ ከፎ ልትነፋዕ ምና፣ እብ ዓመተን እብ ሰበት እለ አርእስ እሊ ለሸርሕ ሙነት እምብሎ በለቱ። ሙነት እት ሐያትና ብዙሕ ተረት በ። ገሮብና እግል ልጠወር ገአ ምን ገብእ፣ ሐቴ ሙነትና ካፍየት ክትግባእ በ። እምበር ሙነት፣ ገሮብና ምነ እግለ ህለ እሉ ምን ንእሽ ልግበእ፣ መሰለን፣ ዲብ አጀኒት ነኢሽ ርኤና ምን ገብእ፣ እግል ልዕበው ገአው ምን ገብእ፣ ገሮቦም እግል ልጠወር ገአ ምን ገብእ፣ ዐቅልየን ልግባእ አው ዐቅሎም ልግባእ ወላ ጅስሞም ምስል እክል ሕድ እግል ልዕበ ገአ ምን ገብእ፣ ሙነት ካፍየት ትትሐዝዮም። አምራድ ሀላ፣ ምን አምራድመ እግል ልዳፍዕ ገአነ ምን ገብእ፣ ቅወት እንደ ወዴት፣ ነፍስና ምን አይ መረድ እግል ትዳፍዕ ገአት ምን ገብእ፣ ሙነት ተትሐዜነ በህለቱ። ዓመተን፣ እሎም ሙነት ልእምብሎም፣ ሐንተ ሙነት ለሕና ክል ዶል እንዘክሮም፣ ሐንተ ሙነት ዲብ ስስ እንከፍሎም። እሎም፣ ካርቦሃይድሬት ልበህል ለአወላይ። ካርቦሃይድሬት ነፍስና ሒለት ወሐፋነት እግል ልርከብ። እብ ሒለት እግል ንሽቄ ገአና ምን ገብእ፣ እብ ሒለት እግል ንንበር ገአና ምን ገብእ፣ ነፍስና ሒለት እንተ ረክበት፣ እብ ንየት እግል ንሽቄ ገአና ምን ገብእ፣ ሐፋነት ናይ ገሮብና ህዬ ከምሰለ እግለ ልትሐዜ እግል ልሽቄ ገአና ምን ገብእ፣ እሊ ካርቦሃይድሬት ልብሎ ለትሐዜነ ማለት። እሎም ፕሮቲናት ልእምብሎም፣ ፕሮቲናት ህዬ ለደመዐ ገሮብና አው ለሞተው ቲሹ ልእምብሎም አው ለሞተው ሴላት ልእምብሎም እተ ነፍስነ ሞተው ምን ገብእ፣ እግሎም እግል ልስነው ገአው ምን ገብእ፣ አው እተ አካኖም እግል ለአቅብሎ ገአው ምን ገብእ፣ ወተዐቦት ናይ ገሮብና ህዬ ለሰዱነ እሎም ፕሮቲናት ቶም በለት። ሰምን አው ህዬ ሽብሕ እምብሎ ለሳልሳይ፣ እሊ እግል ሚ ቱ ለሰዴ፣ እሊመ ሐፋነት ወሒለት ለሀይበና፣ ላኪን እብ ዝያደት እግል ወቅት እኩይ፣ እግል ወቅት ረዪም ህዬ እት ገሮብነ እንደ ከዘነ ጸንሕ ወሐር ልነፋዕ ምኑ በህለት። ሚነራል አው ህዬ እሎም ቪታሚናት ልእምብሎም በህለቶም ወመዓድን ህለው ህዬ፣ እሎም መዓድን ልእምብሎም እብ ቅያስ ሑድ እነስኦም ገሮብና። እብ ቅያስ ሑድ እነስኦም ወእብ ቅያስ ሑድ ለትሐዙና እግለ ገሮብና፣ ላኪን መረ አህምየት አው ህዬ ሓጀት ዐባይ ተረት ቦም በለት እተ ገሮብና። መሰለን፣ ቅያሶም ሑድ ወሸቅሎም ዐቢ ትበለ። አይዋ፣ በህለቱ። ለሱሳይ አው ሳድሳይ ማይ ቱ። ማይ ህዬ እሎም ክሎም ብሎም ለዐልና፣ እሎም ካርቦሃይድሬት እምብል ዐልና፣ ቪታሚናት እምብል ዐልና፣ ፕሮቲን እምብል ዐልና ወሽብሕ እምብል ዐልና። እሎም ህዬ እተ ገሮብና፣ ከምሰለ ፋብሪካት ለሸቄ፣ እት ገሮብና፣ ሐፋነት ናይ ገሮብና ህዬ እብ ግሩም እግል ልሽቄ ለቀድር ህዬ፣ እግል ሊዴ ለቀድር ህዬ ለሰዴና ማይ ቱ። ተማም። እሎም ሙነት ወፊኣታ ወአህምያታ ዲብ ነሀድግ ጸንሐነ። አዜ ዲበ ናይ አጀኒት እግል ነአቅብል። ጅና ምነ ትወለደ እተ አስክ ታክብ፣ አስክ ወጥብ ጸብር፣ ደረጃት ብእቱ ለአወላያት 24 ሳዐት ሰኒ አህምየት ብእተ ዲብ እግል ልንበር ወእግል ኢልንበር። ሐቆሃመ ለአወላይ ወርሕ ዲብ ልብል ለአወላይት ሰነት አስክ እለን ሐምስ ሰነት ለደውር እሊ ጅና መራዐየት ትርድት ተአትሐዝዮ። ከእሊ ጅና እሊ ሰኔት መራዐየት እንዴ ረክበ እብ ሰኔት እግል ለዕበ ወፈጅር አዳም ታምም እግል ልግባእ፣ ምን ዋልዴን ልግባእ ወዝያድ ምን እማት ሚ ትጠለብ? ከፎ ዲብ ሙነት እንዴ አተርገዝከ ከፎ እግል ልራዕዎ አው ከፎ እግል ልጽበጦ ህሌት እሎም? አይወ፣ ግሩም። እዘ ዋልዴን ክል ዶል አጀኒቶም እብ ተማም እንዴ ዐበው ከምሰለ እግሉ ቤልኪ፣ እብ ታምም፣ እብ ዐቅል፣ አው ህዬ ጅስሞም ግሩም እንዴ ገአ፣ ፈጅር ሙስተቅበሎም ዳምን እግል ልግባእ። እሊ ምነ አይ ዋልድ በህለቱ፣ አይ ዋልድ ለልተምነዮ ቱ። እዘ ምነ ዐምስና፣ ምነ ለጅና ለተዐመሳ፣ አስክ ክልኤ ሰነት ለሀላ፣ እሊ 1000 ነሃር ልበል። አው ህዬ ዐደድናሁ ምን ገብእ 1000 ነሃር ቱ። እሊ 1000 ነሃር ሕና ምን ሐስቦ ምነ ተዐመሰተ አስክ ክልኤ ሰነት አህምየት ቱ ከምሰለ እግሉ ቤልኪ። አህመ እትሊ ለከፊ መራዐየት ኢገአት እሉ ምን ገብእ፣ ግራሁ ለሀላ ሰኖታት ለጅና የምክን ዐቅሉ ልግባእ አው ጅስሙ ልግባእ፣ መሰለን፣ እብ ፍንቱይ ዕምሩ ወጡሉ እግል ልስነ ለሀለ እሉ በክት ትሑት ቱ በህለቱ። ሰበት እሊ እትሊ ለከፈ መራቀበት ለሀለ እሉ። ምነ እግሉ ዋልዴን እግል ሊደወ ለሀለ እሎም ሐቴ አወል እት እም ቱ ለለተርግዝ። ጅና ሰኒ አው ህዬ ጅስሙ ድዒፍ እግል ልግባእ ገአ ምን ገብእ፣ መብዝሑ ዶል እት እም ቱ ለለተርግዝ። እዘ እም ምግት ኢደባ፣ እም እግለ ርሓ እንዴ ኢወልድ ቤልና ምን ገብእ፣ እም ንኢሽ ዲብ ህሌት፣ ወለት ዲብ ህሌት፣ ግርዝ ዲብ ህሌት፣ አወል እብ ግሩም እግል ተዕበ ከም በ፣ እሊ ክሉና እግል ነአክዶ ብና። ሻበት ዲብ ህሌት ህዬ ለከፍያ ናብራ፣ ጅስመ ግሩም እግል ልግባእ፣ እግልሚ መስተቅበልየን ግሩም እግል ተዕመስ ወእግል ቲለድ ገአት ምን ገብእ ህመ ወእግል ተፍረ ገአት ምን ገብእ ወግሩም ሙጅተማዕ እግል ተፍረ ገአት ምን ገብእ ነፍሳ ድዒፈት እግል ትግባእ አለባነ። እም ድዒፈት ገአት ምን ገብእ፣ ለምነ ልትወለድ ህዬ ጅና ህዬ ድዒፍ ሕና ንጸበር በህለቱ። ምን እም እግል ቲደዮም ለብዲባ ርኤና ምን ገብእ፣ ሐቴ ዲብ ወቀት ዕምስና ሖዳ ምን ገብእ አርበዕ መረት ዲብ ወቀት ዕምስናሃ እግል ቲግስ በ ዲብ ዕያደት። መራቀበት፣ አይዋ፣ ዲብ ዕያደት እግል ቲደባ። እትሊ እሊ ምን አፈዐ ቤልና ምን ገብእ፣ ምን መቅደረት ዓፍየት ብዙሕ ሚ ጅንስ ነብረ እግል ትብላዕ በ። ሚ ቱ ሚ እግል ተጠውር ናይ ገሮብ ናይለ ጅና ወእግላ ገሮበ ሚ ኑዕ ነብረ እግል ትብላዕ ከም በ ፋይሕ አምር ረክብ። ሐቴ እሊ ሻሂ ወቡን ለልትበህል መብዝሕ ዶል እግላ እሊ ሐዲድ እግላ ተጠውር ናይ ሙክ ናይ ጅና ወደምና ህዬ ደም ናይለ እም እግል ኢልንቀስ ለሰዴ ሰበት እግል ኢልናፈዕ እቡ ሰበት ወዴ፣ እሊ ሻሂ ወቡን አው ኮካ ለልትበህሎ እሎም ህዬ እግል ትደገም ምኖም ከም በ አው ህዬ እግል ተውሕዶም ከም በ። ለመዓድን ሐጺን አይሮን ማለት። አይዋ፣ እሊ እግል ኢሸቀ ወዴ በህለቱ። ዲበ ገሮብ ኢሰፌ። ኢሰፌኒ። ብዕድ አዮዲን ለቡ ጨዋ እግል ትነፈዕ በ። እም፣ እግልሚ አዮዲን ምነ ሐር እግል ንርአዮ ቱ፣ አዮዲን ምነ እግል ተጠውር ናይ ሙክ እግል ጅና ለሰዴ ቱ። ሰበት እሊ እም አዮዲን ለአለቡ ጨዋ ትነፈዕ ሌት ምን ገብእ፣ ለጅና ከምሰለ እግል ለትሐዘ እግል ልትወለድ ኢቀድር ንበህለቱ። አው ህዬ ምነ ድዒፍ ለልትወለዶ፣ ምን ተሐት ሜዛን ለልትወለዶ ምኖም ምን ነቃስ አዮዲን ቱ። ብዕድ መሰለን ዲብ መላርየት ለቡ አርድ ነብር ህሌት ምን ገብእ፣ መተዋስል ናሙስየት እግል ትነፈዕ ከም በ፣ መሰለን እኩይ አደብ ሀላ፣ ከም ከላ እሊ አልኮል እግል ትንሳእ ከም አለባ ወእይ አድውየት ሀለ ምን ገብእ ህዬ እግል ትንሳእ ከም አለባ እሎም ህዬ እግል ተውሕዶም በብሀለት። ብዕድ ፍሕስ ሀለ ለገብእ ናይ ኤድስ ልግባእ፣ ናይ ብዕድ እሊ ናይ እሎም እብ ጅማዕ ለለሓልፎ ለለዓዱ አምራድ እሊ ህዬ እግል ቲደእ በ። እግል ሚ ቲ ለወዴ ህሌት እሊ? ደማነት ናይለ ጅና አው ህዬ ጅና ግሮም እግል ልትወለድ ገአ ምን ገብእ፣ እሎም ክሎም እግል ትሽቀብ በሀለት። ብዕድ እብ ዋጅብ ህዬ እብ በርናምጅ እግል ቲለድ በ። ሕነ በርዱ በርናምጅ በህለት እብ ሐውደ አጀኒት አው ህዬ እብ ቅያስ ኢኮን ለቲለድ እምብሌና፣ ላኪን መትፈንታይ ናይለ አጀኒት እት ወልዶም ዲብ ህሌት እለ ህዬ እግል ልድመን ቡ በህለት። ፍንጌለ እሊ ዘ ንኡሽ ወዐቢ ለሀለ ፈርግ ናይ ለፈርግ ሰነዋት። አይወ፣ ሐውደ ምን ገብእ ክልኤ ሰነት እግል ልግባእ ክም ቡ፣ ሐውደ ምን ገብእ ክልኤ ሰነት እግል ልግባእ ፍንጌ አወላይ ወካልኣይ ልንብሎ ሌና። እሊ እዘ እተ እምቱ። እዘ እስክ ልትወለድ ትል በህለቱ። ሐቆ ትወለዳ፣ ሐቆ ትወለዳ ዲብ ክላል ሰር ሳዐት፣ ምነ እግለ ልትወለደት ክላል ሰር ሳዐት ጥብ እም እግል ልርከቡ ለጅና። እግል ሚ እግል ብሌና ሐቴ ለጅና ካፍን አብረ እግል ልርከብ አው ህዬ እሊ ሸቢቅ ልእምብሎ። ለአወላይ ሐሊብ ለአሳስ ናይ ዐቦት ቱ። እሊ ሸቢቅ ኢረክበ ምን ገብእ ጅነ ግሩም ኢለዐቤነ። ሸቢቅ ብዙሕ መንፈዐት ቡ። ሐቴ እሊ ሸቢቅ እንብሎ ሌና ተጠውር ናይለ አምዒት እግል ሐር ለአምዒት ግሩም እንደ ጠወረ እግላ ነብረ ግሩም እግል ለሓቅቃ ወጅስሙ ግሩም እግላ ነብረ እግል ልስፈያ እግሉ ሰደ በህለቱ። ብዕድ እሊ ሸቢቅ እብ እጊት ተ ለልሐቅቅ። ከምሰለ ብዕድ ሐሊብ ኢኮን። ጠቢዐቱ ርኤናሁ ምን ገብእ አወል ለሎኑ ክፎቱ ዲብ ቢጭ ገጹ ገይስ። አይዋ። እዚ ለቢጭ ጊሰቱ ሚቱ ብዙሓም ናይ እሎም ዋይት ብላድ ሴልስ እምብሎም እሎም ጸዓዲ ናይ ሴላት ደም። ሴላት ደም ቡ። እሎም ህዬ ምን መዳፍዐት ናይ አምራድ ለነፍዑናቶም በህለቱ። ሰበት እሊ፣ እሊ ሰበት ቡ ዴሽ ብዙሕ ቡ። ብዙሕ ናፍዐና። ምን እለ ወቅት እለ እስክ ስስ ሸሀር ወላ ሐቴ እምበር ሐሊብ እም እግል ንስአ ለቡን። ምን ድል እግለ ወለዳ እስክ ስስ ሸሀር ለሀለ ወቅት ወላ ሐበት እግል ንስአ ለቡን። ወላ ማይ እምበር እብ ሕክምና የምክን ሐመ ምን ገብእ እብ ሐኪም ለተህዩበዩ። እምበር እሊ ወላ ማይ እምብል ሕና እዜ። ወላ ማይ እግል ንሳእ ክም አለቡ። እዜ እማት መብዝሑ ዶል ዲብ አስተብሀልና ምን ገብእ፣ ሐት ሐቴ እማት እንረክብ፣ እሊ በለድና ሐፋነት ቱ ወሐሊብ እም ኢከፍዮኒ ወማይ ለተሐዝዮ ወጸምእ ልብላ ህለያ። ላኪን ለአማን ሚታ ሐሊብ እም ምን 80 እስክ 90 ምን ምእት ለገብእ ማይ ቱ። ለ10 ምን ምእት ለኩሉ ቅዛእ ለእግሎም ብልዓነ ለጻብጠት ለሌት በለት እግለ ጅነ ለሰዱ። ሰበት እሊ እማት እግል ለአምረ በን። እለ ሓጀት እላ ወላ ማይ፣ ለማይ ለነህቦት ህሌና ደማነት ቡ፣ ነዲፍ ቱ። እግለ ጅነ ምድር ሰበት ኢነአምር ካፊ ቡ። ጅና ጸምአ ምን ገብእ ሐሊብ እም ነህቦ። ጠባ ምን ገብእ እግል ልርዌ ቱ በለ። እግል ልርዌ ቱ። ሰበት እሊ ወላ ሐቴ ሓጀት ኢለትሐዝዮን እስክ ስስ ሸህር እምብል። ምን ስስ ሸህር እስክ ክልኤ ሰነት ለሀለ ህዬ ሐሊብ እም ምስል ተወሳክ ነብረ ለትሐዝዮ በህለት። እዘ እሊ እብ ዐቢ እግል ንርእዮ ቱ ግሚ፣ ብዙሕ ለትሐዝዮ። እዘ ምነ ለሞነት ምን ከብድ ተነብት በለት። ለጅነ ዲብ ከብድ ዲብ ሀለ። አይዋ፣ እዘ ለእም፣ አይዋ፣ ለእም እዘ ካፊ ነብረ ረክበት ምን ገብእ፣ ወእሎም ለኩሎም ለእግሎም እንሰመዐና ሓጃት ነስአት ምን ገብእ፣ ለሙናት ለእምብሎም ህሌና ካፊ ረክበት ምን ገብእ ለእም፣ ለጅናመ ህዬ ምናት ለትቀዜ። ሰበት እሊ ለእም ካፊ እግል ትርከብ በ እተ ርሕም ተ ለልስተብደ በህለት። መሰለን ለእም ድዒፈት ገአት ምን ገብእ ለልትወለድ ጅና ሚ ቱ እምቤ። እተ ሜዛኑመ ድዒፍ ተ ለልትወለድ። ለእም ዐምሳት ዲብ እንተ ነብረ ተትሐዝያ ጅና ክም ወለዳ ጥብ ሌጣ እስክ ስስ ሸህር ሐቆሃ ህዬ ምን ስስ ሸህር ወሐር ወሱክ ነብረ ለአትሐዝዮ በህለት። እዘ ዲብ እሊ ወሱክ ነብራ ተ ለመስአለት ለትመጽእ። ኢረኪብ ካፍየት ሙነት ዲብ ቤት እግል ተህሌ ትቀድር፣ ወዲብ ህሌትመ ዲብለ መትነፍዖት ጌጋታት እግል ለህሌ ቀድር። ከለጅና ዶለ ወሱክ ነብረ ዲበ ለአተ፣ ከፎ እግል ልዳለ እሉ ህሌት እሉ ለሙነት ነብረ ዲብ እንወስክ ዲብ ህሌነ ለንዛም ከፎ እግል ልግባእ ህሌት እሉ። አይወ፣ ግሩም። እዚ ክል ዶል ሕነ ዲብ ምና ጥብ ለዐለያ ወቅት ምና ትወለደያ እስክ 6 ሸህር ለሀላ ወቅት ክል ዶል ዲብ ሐሊብ እም ቱ ሌጠ ለዐላ። ምና ሐሊብ እም ላኪን ዲብ 6 ሸህር ረኤናሁ ምን ገብእ ሐሊብ እም እብ ቅያስ ናዩ ልውሕድ። እተ ኖዕ ናይላ እምብሎም ለዐልነ ለፕሮቲናት፣ እሎም ቪታሚናት፣ ካርቦሃይድሬት ለእምብሎም ዐልነ እተ ነቅስ። ወለጀናይ እብ ዕምሩ እት ለዐበ ሰበት መጽአ ኢከፍዮኒ። ሰበት እሊ ናብራ እግል ንወስክ እሉ ብና። ላዝም ቱ በህለት ዲብ 6 ሸህር። መሰለን ረኤናሁ ምን ገብእ እትሊ ዘምን ልብላና ህላ፣ ምና ትወለደ እስክ 6 ሸህር ሐሊብ እም ካፊ ከምቱ አይ ሓጀት ቡ። ሐቆ 6 ሸህር ላኪን ሐሊብ እም ምነ ዐለው እሉ ለቅዛእ ለዲብ ሐሊብ እም ለዐላ ነቅስ። ሰበት እሊ ብዕድ ተውሳክ ናብረ እግል ነህቦ ንጀበር በለቱ። መሰለን ሰረን እማትላ ላኪን፣ እላ ተውሳክ ናብረ ልእምብላ ሐሊብ እም፣ እግለ ሐሊብ እም እንዴ አትካረምካ አው ናብረ ሂበት አው ህዬ መዋሰለት ሌጠ ሐሊብ እም ሌጠ ናብረ እንዴ ሀብካ ሰበት ልትርኤ እሊ ህዬ መሻክል ቡ። እዘም እግል ንርአየት አወል አወል እላ ተውሳክ ናብራ ለእምብላ፣ አው ህዬ እሊ ናብራ ለዝያደት ነህይበ ሌና ዲብ 6 ሸሀር ከፎ እግል ልግበእ ቡ። ቀዋኒን ቡ በህለት። አወል እተ ወቅቱ እግል ለስተብደ ቡ። እተ 6 ሸሀር እግል ለስተብደ ቡ። ሳብዕ ሸሀር፣ ሳምን ሸሀር እግል ንትአከር ምኑ አለብናነ። እተ 6 ሸሀር ከም አስተብዳ ጠዋሊ እሊ ናብራ እግል ነስተብደ እሉ ብና። ካልኣይት ካፊ እግል ልግበእ ቡ። ካፊ እግል ልግበእ ቡ በህለቼ፣ እዘ መሰለን እምብል ሕና፣ ጅነ ናብረ እግሉ ተህይበ ሌካ ካፊሁ ቱ ወለይካፊሁ ለልብል ሀላ። እብ ከፎ ተአምር። መሰለን፣ እዘ የምክን ናብረ ተህይቦ እንታ ወእንደ ባለ ዐለ ሐድጋ ምና። እላ እዘ እምብል ዐና በዲር፣ ሐድጋ ምና ምን ገብእ ጸግባ፣ ወኢሐድጋ ምና ምን ገብእ ህዬ ንሳዕ ለሐዘ ህለ እምብል። መሰለን፣ ናብረ ልግላ ሀብካሁ ምስሉ ኢገይስ ገብእ፣ አው ኢሓዜ ሀላኒ፣ አው እባ ደዋይሑ ሐው ልተልሀው ሎ፣ አው አጀኒት ብዕድ ልተልሀ ላ። አዳም ሰበት ልተልሀ፣ ለአጀኒት ሰበት ልተልሀው ሎ፣ እግለ ናብረ እግል ልብልዐ ኢትጸበርኒ፣ እግል ልሕደጋ ቱ። ሰበት እሊ ጸግበ እግል ኒበል ኢንቀድርኒ። እዜ፣ እብሊ ናይ ውዛረትና ለአፍገረተ ክልኤት አው ህዬ እብ ዓለምየን፣ ከምሰላ ልርኤ፣ ምን 6 ሸሀር እስክ ሰነት ለገብእ ናይ ሰር ኩባያት ለገብእ እብ ቅያስ ሖደ ምን ገብእ ምን ሐሊብ ልግባእ አው ምነ ናብራ ልግላ ነዳ ለእሉ። መሰለን ሸርበ እግል ትግባእ ቀድር፣ ሸርበ እግል ልግባእ ቀድር፣ አው ሐሊብ እግል ልግባእ ቀድር፣ አው ብዕድ እሉ እግል አዳሌና እሉ ሰር ናይ ኩባያት ሖዳ ምን ገብእ፣ ከላሳ ምን ገብእ፣ ካፊ እግል ኒበሎ እንቀድር በህለት ቱ። እለ ኩባያት እላ ቅያሳ ረኤናሀ ምን ገብእ፣ ናይ 250 ሚሊ ሊትር ታ። እለ 250 መሰለን ክልኤ ቡሸ ሻሂ ገብእ። እለ ሻሂ ሊትሮ ታ። አይዋ። እላ ናይ ሻሂ ልንሰተይባ እባ፣ ተቅሪበን እባ ክልኤ ገብእ። ሰበት እሊ ጅና ምን ሐሊብ ገአ ምን ገብእ፣ ሰር ናይ እለ ኩባያት እላ እግል ተሀቦ ብከ፣ ለዲብ ሀብካሁ ታ። ፈጡር ተህይበ ሌከ ምን ገብእ፣ ዲበ ፈጡር ሰር ኩባያት እግል ልብጸሕ ቡ፣ ሖዳ ምን ገብእ። ዲብ ጻብሕ ገአ ምን ገብእ ከምሰሉ፣ ወዲብ ድራር ከምሰሉ። መሰለን ሰዓት 4 ወሰዓት 10 ማ እት ምግብ ፍንገ ጠዓሞት ለእምብለን ህለያ። እትለንመ ተህይቦ ህሌከ ምን ገብእ ህዬ፣ ሰር ኩባያት ክተብጽሕ ሉ ብከ በህለት ቱ። ዲበ ሐተ ወጅበት? ዲበ ሐተ ወጅበት ትልዚ። ለቅያስ ለእምብል ህሌና። ለሰር ኩባያት ሖዳ ምን ገብእ፣ ሰር ኩባያት እግል ትብጸሕ በ በህለት ቱ። ብዕድ ዲብ ወቅት ናብራ ሱከር ለበዝሐ እቱ ሓጃት ኢሂበት ለሔሳ ቱ። መሰለን፣ እት ወቅት ጸብሕ፣ ቀደም ጸብሕ ለሀለ ወቅት ሻሂ አስተዮት አው በናነ ሂበት። እሎም ሽውያ ሱከር ለቦም ሓጃት ሀብካሆም ምን ገብእ፣ እግል ልደበእ ሰበት ቀድር ለአካን ናይላ ናብረ ለሀይ ገፍሎ ህሌከ በህለት ቱ። ሰበት እሊ እትሊመ እግል ንደገግ ብና። ሱከር ለቡ ሓጃት ምን ሂበት ንደገግ። ንደገግ ብና። ብዕድ ዳምነት እግል ትግበእ በ። ዳምነት በህለቼ ዲ ለትዳለ እሉ ህሌት ናብራ እብ ነዳፈት እግል ትዳለ ከም በ። እለ ናብራ እላ ሕድት ትግባእ፣ ብዝሕት ትግባእ፣ ልግላ ነዳለ ህሌና፣ ለቅያስ ልግላ ነዳለ ህሌና፣ እብ ነዳፈት ኢገአት ምን ገብእ፣ ኩሉ ለሽቁልና ትኸርበ ህሌት በህለት ቱ። ሰበት እሊ እብ ነዳፈት እግል ትሸቀ ከም በ፣ እለ ህዬ ከም ሳልሰይት ንቅጠት እነስአ በህለት ቱ። ለራብዓይት፣ አጀኒት፣ ዲባ ሸዐብና ዲብ ንርአ ህሌና ምን ገብእ ኢንታብዖምኒ። ዲብ በልዑ ዲብ ህለው አጀኒት ኢንታብዖምኒ። ወድ 2 ሰነት እዜ ነብረ እንዳ ሀብካሁ ክትሕደጋ እሉ አለብካኒ። ወለ ሳዐት ልንሰእ ምንካ ወለ 2 ሳዐት ዘመን ክትህቦ ብካ። ዲብ ተትሓልዮ፣ እለ ብልዓ፣ እለ ንስአ፣ ዲብ ተተልህዮ ለነብረ ከም ተከልሶ ተክትደዮ ብካ በህለት። እግልሚ አጀኒት ርኤናሆም ምን ገብእ መብዝሕ ዶል ወላ ደቀጥ ወዴናቶም ምን ገብእ እለ ብልዓ፣ እለ ብልዓ ቤልናሆም ምን ገብእ መብዝሕ ዶል ይበልዑነ። ሰበት እሊ ግነትሓልዮም ብነ፣ ዘመን ግንህቦም ብነ ማለት እዩ። እዜ ሐወደ ምን ገብእ የምክን ሳዐት ግል ንስአ ምንካ ቀድር ዘመን ግተህቦም ከም ብካ፣ እም ወአብ ክልኢቶም ምስል ገአው ምን ገብእ ተአዲብ ናይለ ነብረ ህዬ ዐለመዎም ምን ገብእ እሊ ህዬ ለሔሳት በለት። እለን እዘ ከም ዐበይ ለአነስአ ንሕነ በህለቱ። አዘ ዲብለ አዳለዮታት ነዳፈት ግተለ ላቦ ትብል፣ ሐድጋ ምን ገብእ ዘለ ጅና ለተረፉ ከፎ ክል ዶል ሐዲስ ሐዲስ ክተአዳለ እሉ ብከ ወለ ሕዳጎት ለለሐድግ ሐር እንዳ አበልከ ግተህቦ ትቀድር። እዘ እብለ ቅያስ እግለ እምብል ህሌና ምን ገብእ ለጅና ዐቅሙ ገአት ምን ገብእ ለእተ ወቅተ እግል ልከልሰ ቡ። እዜ ክል ዶል ሕዳጎትማ ሰኔት ኢኮን። እግልሚ ሐድጋያ ምን ገብእ ብዙሕ እግል ጀራሲም ወብዙሕ እግል መሻክል ናይ አምራድ ክል ዶል ለዲቡ ነብር ህሌካ ነዳፈት አለቡ ገአ ምን ገብእ ለነብራ እብ ጀራሲም እግል ልእተው እተ ቀድሮ ወእግለ ጅናመ ካልእ ዶል፣ እንደ አከብካሃ ሐር አብላዕካሁ ተ ምን ገብእ ሰኔት ኢኮን። ሰበት እሊ ጅና ሐቴ ለመየት ነብረ ሚ ነህይበ ለሔሳቱ። ነብረ እግል ትመየ አለባነ። እግል ጅና ለነህይበ ፍንቱይ እንዴ መየት፣ አይዋ፣ እብ ጀዳድ ምን ገብእ ለሔሳቱ በህለቱ። እግል ደማነት ናይለ ጅና። ብዕድ እም፣ ቀደም ነብረ አዳለዮታ እዴህ እግል ትትሐጸብ ከም በ እግል ትዘክር በ። ክል ዶል እግልሚ እብ እዴህ እግል ተብልዕ ቀድር እግል ጅና፣ እብ እዴህ እግል ትሽቀ ቀድር። የምክን ምስትራሕ እንደ ዐለትመ ህዬ እዴሃ እንዴ ተሐጽብ እግል ትምጻእ ቀድር። ሰበት እሊ ለሓጃት እሊ ነዳፈት ህዬ ምህም እግል ልግበእ ቡ። አዜ ዲባ፣ ናይ ገበይ ለአዳለዮት እግል ጅነ ለትዳለ ነብረ። አይዋ። ከፎ እግል ትግባእ በ? ሚ ጅንስ እግል ተአዳለ እግሉ ብከ? ዲብ አይ ዕምር ህዬ ከፎ እግል ትወስክ እግሉ ብከ? ለእግለ ጅነ ለትዳለ ነብረ ፍንቲት ምን አስዋግ ለትመጽእ ዲባ ብዙሕ እውቀትከ እንዴ ተበደ አው ሰላዲከ እብ ቀላል ከፎ እግል ተአዳለ እግሉ ብከ? መብዝሕ ዶል ርኤና ምን ገብእ ግሩም፣ ጅነ እንደ ዛቤካሀ ለተመጽእ ሓጀት በርዱ ምን ድኳን ለትዛበየ መሰለን ብስከዊት ኒበል ገለ ሓጃት ገአ ምን ገብእ ሚ ነህበ ለሔሳቱ። ኖስነ ዲብ ቤት ለአዳሌናሀ ምን ገብእ ለሔሰት ገብእ። መሰለን ኒበል ምን ወስድ ሸህር ገአ ምን ገብእ ለነዳሌ አሉ መብዝሕ ዶል ለነዳሌ አሉ እት ኩሉ ሸዐብና ከምሰለ ርኤናሁ መዲደት ተን ለወዴ አሉ። መዲደት ርኤናሀ ምን ገብእ እት ኩሉ ዋላ እትሊ ተቅሊም ናይ ጋሽ ባርከ ልግበእ ተቅሊም እት ኩሉ ለአቃሊም እት ኩሉ ለትሸቄ ለበዝሐት እላ መዲደት ተ። እለ መዲደት ብዙሕ አንዋዕ በ፣ የምክን እት ለትፈናተ አማክን ፍንቲት ክትግባእ ቀድር፣ ላኪን ለመዲደት ለእግለ እንሸቄ ሌና ምን ለትፈናተ እክል፣ መሰለን፣ ሐምስ ዓይነት አው ስስ ዓይነት አካል እንደ ሓበርካ፣ ምስል እንደ አጥሐንካሆም፣ ከለፉል መርሮ እግሉ እንደ አጥሐንካ ወዴከ እተ ምን ገብእ፣ መሰለን ክነ DMK ሸቄ ህሌከ በለቱ። እለ ምን ኩሉ እንደ ሓበርከ ሸቄካህ ምን ገብእ እግለ መዲደት ወትረአሰ ሐሊብ ወሰካህ ምን ገብእ ወዜት፣ የምክን ሕሳስመ ብከ ምን ገብእ ረከብነ ምን ገብእ እንደ ወዴነ እታ ነተጅረ ህሌነ በለቱ። ምን ኩሉ፣ ለአንዋዕ ናይለ ነብረ ምነ ነተርብ ህሌነ። እዘ ምን ብለ ወስስ ሸህር ክልኤ አው ሰለስ መንከት ክልኤ ዶል ዲብ ነሃር። ምን ክልኤ እስክ ሰለስ ክልኤ ዶል ዲብ ነሃር ሀብናሆም ምን ገብእ ፍንገአናም በህለቱ። ለለነብት ሀላ በህለ። አይወ፣ ለለነብት ሀላ። ምን ድለን ሀብናሆም ምን ገብእ ካፊቱ። እዜ መብዝሕ ዶል ከምሰለ እትለ ሱረት ማ ንርእየ ሌና እብ መንከት እግል ቅያስ ቀድር። የምክን ለሸርበ ለእግለ ሸቀል ሌከ አው ለመዲደት እግለ ሸቀል ሌከ ማይ እግል ልብዛሕ ዲበ አለቦኒ ሽውየ ምና መንከት ትሊማ ሱረት ንሪኣ ኣለና። እዚ ምና መንከት እጊት ትከረእ ለባነ። ዲብ እከለት ገጸ፣ ዲብ እከለት ገጸ ለጌሰት ሕፍስ ለቤለት ክትግባእ ባ። ሕፍስ ለቤለት ላኪን በህለቱ መብዝሕቶ ኦሮ ዓይነት እክልመ እንደ ወዴከ ትሕፈስ ቀድር። አው ኦሮ ኖዕ። እዘ ልሕፍሰት ዲብ ምን ንስአሐና ምን ለትፈናተ እንደ ሸቄነ እግል ነትሐፍሳ ብና አው ህየ እግል ነተጅረ ከም ብና እላ እዜ ምን 6 ሸህር እስክ ሰነት ለህለው መብዝሕ ዶል ክነሐነ ንህይቦም። ምን ሰነት እስክ 2 ሰነት ለህለው መብዝሖ ናብራ ናይ ዓኢለት ምስልና ለአቱ። እግሚ እተ ቤትና ለህሌት ምነ እግለ ረከብና ለትፈናታ ምን አስቡሕ አደሓ ምሰ ቀያየርና እሎም ምን ገብእ ለትፈናታ ኑዕ ናይ ነብራ አብላዕናሆም ምን ገብእ ፍንቲት ምን ሱግ ለነመጽአሎም አው ህዬ ሓጀት ቃልየት ላዝም ክል ዶል ስጋ ግነምጽሎም፣ ዓሳ ግነምጽሎም አው ህዬ ለልብል አምር ኢኮን። በስሚቱ ምን ለትፈናታ መሰለን ሐተ ቤት ዐደስ እንበልዕ ሕና አው ሽሮ እንበልዕ አው መሰለን ምን ሐመሊት እንረክብ ድባ ከምሰሉ። ሰበት እሊ ምን ለትፈናተ ወዴና ምን ገብእ ለእግሎም እምብል ህሌና እግል ልርከቦም ቀድር በህለት አው ለቀዛእ ለትሐዘ እግል ልርከብ ቀድር። እሊ ዘ ምን ሰነት እስክ 2 ሰነት ለህለ በህለት። ምን 2 ሰነት ወኬን መብዝሕ ዶል ጅና አወል ኮ ከም በልዕ ኖሱ እግል ምን ልትዓለም ለሔሳቱ። ኖሱ ኮ ከም በልዕ ተአዲብ ተዓልሞ። ወመብዝሕ ዶል ዲበ ወቅት ለሀይ ሐዛ ምን ገብእ ነብራመ ሀበኒ ልብለከ በህለት። ወመብዝሕ ዶል ፋሚሊ ፉድ አው ህዬ ለነብራ ናይለ ዓኢለት ኖሱ ሰበት በልዕ ብዙሕ በስ እተ ወቅት ግድ ትታብዖ በካ በህለት እት ወቅቱ። መሰለን ምን 2 ሰነት ወኬን ጡብ አለቡኒ ኢጠቤነ መብዝሕ ዶል ጻብራካ ለበህለቱ። ላኪን ክልኤ ዶል ምና ዝያደት በህለቱ። ፈጡር ወጸቤሕ ወድራር እንበልዕ ሕና። ምስና በልዕ ዐላ፣ ሐቆ ህዬ ጠዓሞት እት ፍንገ ጸቤሕ ወፈጡር ወፍንገ ድራር ወጸቤሕ ህዬ እግል ንሀቦ ብና በህለቱ። እዚ ዲብላ ዓይለት ህዬ ተሓበረክ ሀለ ዲብ መአደ ሀላ፣ ላኪን እክላ ሐው ለዐባዪ እግል ልንሰእ ሰበት ኢቀድር፣ እላመ ልብ እግል ንክረእ እቱ ብና በህለት። እላ ዘ ለበዝሐ ጅና በይኑ ምን በልዕ ለሔሳት ቅያሱ ግን አምር እሉ ብና። ከምሰለ እግሉ ብልዓልኮ ዘለ ቅያስ ኩባያት እብ ከም ሚሊ ሊትር ገላም ብልዓና። ብርድ ላኪን ሚቱ ለጅና በይኑ እስክ ለነብራሁ ለተምማ ለቅያሱ ግን አምራ። ዐቢ ወንኡሽ ምስል ቀረብከ፣ ምስል ሐተ መአደ ህለው ምን ገብእ፣ ምስል ለህይ አጊድ እንደ ሸፍገ እግል ልብልዓ ምኑ ቀድር። ወእክል ኢበልዓ እና ወእክል ቅያስ ለተሐዜ ዐለ ግን አምር ኢንቀድር። ሰበት እሊ መትሓፋዝ ለተሐዘ ዲብለ አሽያእ እሊ። ተማም። እዚ ዲብ ኢረኪብ ሙነት ካፍየት አው ሕዳን መቀዝያት ናይ ነኣይሽ መቀዝያት አው ማይክሮኒውትሪየንትስ ለልትበህሎ ከፎ ዲብ አጀኒት አስክ 5 ሰነት ለአደውሮ፣ አክለይ ለአስር ዲቦም ሀላ ለነቃስ? እሎም ናይ ማይክሮኒውትሪየንትስ አው ህዬ ነኣይሽ መቀዝያት ለእምብሎም፣ መብዝሕ ዶል ምነ ልትወለዶ እስክ 6 ሸህር ግሩም ህለው ተሐሊብ እም ረኩቦም። እሎም ካፍያም ቶም ምን እሞም ጸንሖም። መሰለን ቪታሚን ኤ ቤልና ምን ገብእ፣ እሊ ቪታሚን ኤ ሀላ። እስክ 6 ሸህር ምልእቱ፣ ሐቆ 6 ሸህር ላኪን ነቅስ። እቡት እዘ ሕና ሐቆ 6 ሸህር ቪታሚን ኤ መሰለን ሰደይት ልእንወደሎም፣ እት ዕያዳት ልግባእ፣ እዘ እትሊ ወቅት እሊ ቪታሚን ኤ ክል ዶል ልትሀየብ ሀላ። እሊ ዘ ግሚቱ ምን 6 ሸህር ሐሊብ እም ሰበት ለቪታሚን ኤ ከልስ፣ ሕነ ቪታሚን ኤ ላዝም እግል ንሀቦም ብነ፣ እስክ 6 ሸህር እስክ 5 ሰነቱ። ቪታሚን ኤ ምና አህምየት ዐቢ ለቡቱ። ሐቴ ጅና ዋጅብ እግል ዕበ ገአ ምን ገብእ፣ ገሮቡ እግል ተርድ ገአ ምን ገብእ፣ ምን አይ አምራድ እግል ዳፍዕ ገአ ምን ገብእ፣ ዕንታት ናዩ ዕፉይ ወግሮም እግል ልርኤ የምክን ዑረ ላሊ ልበላላ። ምርጥ ናይ ላሊ ሐቆ ሰዓት 6 ሊርኦ። እሊ ህዬ ምን ድል ዳፍዕ ልበለቱ ምን ድል ሰድዮ። እዘ ብዙሕ እሊ ሚቱ ደረጃት ብህቱመ። እሊ ለነቃስ ናይ እሊ ቪታሚን ኤ ደረጃት ቡ። እስክ ዐወርመ ለባጽሕ። እሊ ምን ዑረ ላሊ እንደ ዐላ እስክ ዐወርመ ለባጽሕ። ላኪን ሕነ እግል ንዳፍዖ እንቀድር። ቪታሚን ኤ ምን መሰለን ዱባእ እንዘክር ዐልና። ማንጉስ፣ ምን ድሎም ሐመሊት ወፍሩታ ህዬ ልጉል ረከብና። ንኢሽ ሓጀት፣ ንኢሽ ተ በስ። መሰለን፣ አርባዕ ነፈር ህሌኩም ምን ገብእ እተ ዓኢለት ሐተ አራንሺተት ካፍየት ተ ዲብ ነሃር። ሐተ አራንሺ ዲብ አርባዕ ከፍላ ካፍየት ተ። ዲብ አርብዒትኩም ሐተ ሐተ። ኦሮ ስጣር በስ። እላ ዘ እግል ሐተ ዮም። ላኪን ክል ዶል እግል ንስአቡ። ክል ዶል ምስሉ ይሀላነ። ኢልትአከብ። አይዋ፣ ሰበት ኢልትአከብ እት ገሮብነ፣ ሰበት ኢልትከዘን፣ ላዝም ዮም ነስአዩ፣ ፈጅር ምስሉ ይሀላነ፣ ፈጅርመ እግል ንስአቡ በህለት። እሊ ዘ ቪታሚን ኤ ቱ። አዮዲን ርኤነ ምን ገብእ ናይ ተጠውር ናይ ሙክ ለሰድዮ አዮዲን ቱ። ነቃስ ናይ አዮዲን ለበአም ሐቴ ከምሰላ እግላ በዲር ለሸርሐናሁ ዑፉይ ጅና መሰለን ዐቅልየን እግል ሊልፍም፣ አይዋ፣ ናቅስ ናይ ዐቅል እግል ልትወለድ ቀድር። ካልአይት፣ ጅና ንድአት እቲ ወቅቱ እግል ልትወለድ ቀድር። ወስስ ሸህር ወሰብዕ ሸህር አው ህዬ ወሰለስ ሸህር አጊድ እግል ሊግስ ቀድር። ብዕድ፣ ለጅና ክኖም እሎም ሊልትሃገው ህለው መን ብሎም። ልጉማም ጽሙማም። አይወ፣ ልጉማም ወጽሙማም ህዬ እግል ልትወለዶ ቀድሮ በህለት። እሊ ዘ ብዙሕ ህላይ ቡ። እዘ ሕነ ላኪን ምግኒ ደብና እም አዮዲን ለቡ ጨዋ እግል ትትነፋዕ በ። መሰለን፣ እተ ዓኢለትና ለአዮዲን ቡ ወለአለቡ ነእምሮ ለዐሸይን። እሊ ጨዋ ለአዮዲን ቡ ወለአለቡ ንፈርጎ ብነ በህለት። አይወ፣ እሻረት ናይ ከትም ህሌት ዲቡ። እለ ከትም እለ ናይ አዮዲን አቲ ዲቡ ቱ ወለ ለእ። ወእተ ነሃር ከም እግል ንንሰእ ከም ብና ጨዋ እግል ነብዝሐ ለብናን መሰለን፣ ሐተ መንከት ናይ 5 ሚሊ ግራም እለ ናይ ሻሂ ልንወዴ፣ ናይ ሱከር ልንወዴ በ። እግል ኦሮ ነፈር እት ነሃር እክለ እግል ልንሰእ ቡ። ምን 150 እስክ 200 ለተሐዝዮ እግል ኦሮ። ሰበት እሊ፣ እሊ አዮዲን ማህዬ እግል ልንሰእ ቡ ጅና። ምን ድልም ብለሌና። እሊ አዮዲን መንፈዐቱ ከምሰለ እግል እምበ ሐቴ ተጠውር ናይ ሙክ። እዚ አዮዲን ናቅስ ምኑ ጅና ወለት ድራሰት መርኤናሁ ምን ገብእ። ክል ዶል አጊድ እግል ልፍሀም ኢቀድርኒ። አይዋ። ድንጉር ቱ በህለቱ። ምነ ስናቱ ክል ዶል ድንጉር ቱ እንቱ ለዐቤ። ሰበት እሊ አዮዲን ዐባይ ተረት ቡ። ብዕድ አይሮን ሀላና። አይሮን ማህዬ ንቁስ ናይ ደም እግል ለምጽእ ቀድር። አው ህዬ እሎም ለደም ለፈርው፣ ሄሞግሎቢን ለብሎ ዲበ ደም እግል ልፍሬ ሰደ በህለቱ። ሰበት እሊ ነቃስ ደም አው ህዬ ሕዲነ ደም እንዴ ለህለና ራቅ ሰደና ማለት። እዘ ልድ እብ ሕክምና ልትሀየብ በህለት ሐቆመ ካፊ ዲብ ቤት ይረከባ። አይዋ፣ እሊ ዘ ምና እግል ዐመሲ ለነህይቦ ቱ። ሕነ ዘ ኩለን እግልን ዐመሲ ምን ነህይበን፣ እሊ አይሮን ነህይበን፣ አይሮን ፎሌት በህለት። አይሮን ወፎሊክ አሲድ ክልኢቶም ምስል እንደ ተሓበረ ቱ። ለፎሊክ አሲድ መንፈዐት ቡ፣ የምክን ብዕድ ሀለ መሻክል ናይ ዔጻት፣ ዔጻቶም ፍትሕት ለትወለድ ህሌት አጀኒት ምን ለእንዴ ትትወለድ በህለት። አይዋ፣ ታምም እንዴ ትትወለድ እግሉ ሰዴ ለፎሌት ልበህል። ዋላ አይሮን ለእምብሎ ሌና አው ህዬ ለእለ መዓድን ናይ ሐዲድ ለእምብሎ ህቱ ህዬ እግላ ደም እግል ልትፋሬ አው ህዬ ነቃስ ደም እንዴ ልምጻእ ለዳፍዕ በህለት። ተማም። አዘ ጅና ዲብ ቀበት ክልኤ ሰነት ኩሉ ለሐገኑ ተምም ልበህል። ዲብ እላ መደት እላ ህዬ ነብራ ሐደት እቱ ምን ገብእ፣ አው ካፌት ነብራ ኢረክባ ምን ገብእ፣ የምክን ዲብ ፈሀም፣ ዲብ አውቀዮት እግል ለአስር ዲብ ቀድር ኩለ ሐያት ልበህል። ምስል እሊ እንደ አጻባጥከ ለአህምየት ናይ እሊ ጅናት እግል ልብላዕ ቡ፣ እግል ልትመወን ቡ እምብለ ለህሌና እግል ሚ ቱ? እግል ትሽረሐ እግል። እዘ ሚ ቱ፣ ምነ ተዐመሰ ዲበ ለጅና፣ ምነ ተርሕም ለተዐመሰ ዲበ አስክ ለሰነት እሊ ለአህምየት አው ህዬ ለሔሰ ዕምር አይ ሓጀት ግኒደቱ ልንቀድር ቱ። እግለ ጅና እብ ግሩም እግል ልዕበ ገአ ምን ገብእ። መሰለን እዘ ሕና ምና የምክን ሕዲነ ነብራ ረአ ምን ገብእ ሰሮም ግሮቦም ቀጥን አው ህዬ ልድዕፍ። እሊ ኦሮ ኑዕ፣ አይዋ፣ እሊ ቀንጭብ ኦሮ ኑዕ ቱ በህለት። ለካልኣይ ሜዛን ናዮም ምስል ዕምሮም ሊገይስ ገብኡ። ለሳልሳ ህዬ ጡል ናዮም ምስል ዕምሮም ሊገይስ። እዘ ለብዕዳም ኩሎም ግነስንዮም እንቀድር። ለብዕዳም መሰለን እዘ ወዝን ምስል ዕምር ኢሳና ምን ገብእ፣ ግራሁ ሐቆ ክልኤ ሰነት ለሀላ፣ እስክ ሐምስ ሰነትመ ነብራ ግሩም ሀብካሁ ምን ገብእ፣ ግተስንዮ ቀድር፣ እግል ለአቅብል ቀድር። እሊ ስታንቲን አው ህዬ እሊ ድክትክ ልበል፣ ድክትክ ትንበረ እብ ትግሬ? ለቅንጩብ በለ። አይዋ፣ እሊ ቅንጩብ ምስል ዕምሩ እሊ ሐጪር ጉሽጉሽ እምብሎ። እሊ እዘ ግልስነ ኢቀድርን ለበዝሐ ወቅት። እስክ ክልኤ ሰነት ለሀላነ በክት ትጉነስ ነለ እንቀድር። ሰበት እሊ እለን ክልኤ ሰነት ለንጨቅጥ ዲበን ህሌና ከምሰልሁቱ። ሊ ለቀብል፣ ምነ ሊ ለቀብሎ እብ ሕዲና ነብረ ለመጽኡና እሊ ቅጭም ላትበለቱ። ሰበት እሊ፣ እሊ አሀምየት እስክ ክልኤ ሰነት ምነ ግነ ዳፍዖም ለብና ወለሕናመ እዘት በርናምጅ ናይ ውዛረት ዓፍየት ምነ ቅንጭምና ናይ አጀኒት፣ ምነ ቅንጭምና ናይ አጀኒት እግል ንዳፍዕ ለአውለውየት ለናይና ህደፍ ትበለት። ዲብ ፈሀም ሀየነ? ዲብ ፈሀም ዘይ እሊ መጦሮት ለገይስ። ክል ዶል ጅና ፈሀም ናዩ ወገሮቡመ ምስል ትላልዓቤ። እዘ እሊ ቅንጭብና እምብለ ህሌና፣ እግለ ገሮብ ሌጠ ኢኮን ለለቀንጭብ። እግለ ፈሀም መጦሮት ለለቀንጭቦ። ለሐንገል ክም አይወ። ለአስትህሎ ኢለዐቤ። ከምሰለ ለአስትህሎ አው ህዬ ከምሰለ ስናቱ በዋጅብ ለዐባ እግል ልግባእ ኢቀድር ጅና እሊ። ሰበት እሊ፣ እሊ ቅንጭብና ምነ ለአካዕ ኑዕ ናይ ሕዳን መቀዝያት። ሕዳን መቀዝያት ትበለቱ። ሰበት እሊ፣ እሊ ምነ ግነ ዳፍዖ ለብናቱ። ተማም። እዘ እብ ጀህት ውዛረት ዓፍየት ሕዳን መቀዝያት እግል ኢልምጸእ፣ ኦሪጅና እብ ሕዳን መቀዝያት እግል መደረት እግል ኢትብጽሖ ሚ ጅህድ ገብእ ወበጽሐቱ ምን ገብእ ህዬ እግል ልቅነጽ ምኑ ለገብእ ጅህድ ምን ተሐብረና? አይወ፣ እዘ ዲብ ውዛረት ዓፍየት ብዙሕ ሀለ አሽቃል ለእንወድዮ በለቱ። ብዙሕ ምነ እግሉ እንወድዮ ሐቴ እብ ዓመት ተውዕየት እግል ሸዐብ። ሐቴ ካፊ ናይ እምር ናይ ሸዐብ ሀለ ምን ገብእ አው ሸዐብ ዋዒ ገአ ምን ገብእ አው ህዬ እብ ሰበት እሎም ለእምብሎም ዐልና አሻይር ናይ ሕዲና ነብራ እብ ዋጅብ ፈሀመዩ ምን ገብእ፣ አጀኒቶም አው ህዬ አጀኒትና ዲብ ብቆት እንዴ ወድቀው ካፊ አምር እግል ልርከቦ እበ ረከብናሃ። መሰለን፣ ለእግለ እንወድያ ሌና እዘ ሐተ በክታ ሸዐብና አምር እግል ለዓበቡ ወአጀኒትና ህዬ እት ብቆት እንዴ ወድቀው እብ ሰኔት አው ህዬ አጊድ መሰለን ማ ልትረአ ሀለ ምን ገብእ፣ እብ አጊድ እግል ንዳፍዖ ከም እንቀድር ሐተ ተውዕየት ምነ ነህይቦት በለቱ። ካልአይት እግል ሐከይም አው ህዬ እግል መቅደረት ዓፍየትመ ህዬ ካፊ ድሩሳት ለህይብ ዐለ። እትሊ ወቅት እሊ መሰለን ዲብ ዋላ ዲብ አቅሊምና ርኢኩም ምን ገብአነ ምና ለእንሸቀ ዲቦም እሎም እግል መቅደረት ናይ ሸቃለ ሕኩመት አው ህዬ ዲብ አይ ውዛረት ለሀላ ወፍንቱይ ዲብ ውዛረት ዓፍየት ለህለው እሊ ተእሂል ምና መተዋስል ለነህይቦቱ። ብዕድ ወርሕ ወርሕ ሜዛን እማት እግል ሊደያ በን። ጅና ለዐበ ሀላ፣ ዋጅብ ምስል ዕምሩ ገይስ ሀላ፣ ሜዛኑ ወስክ ሀላ፣ እግል ለአምራ ገአየ ምን ገብእ፣ ሸሀር ሸሀር ዲብ ዕያደት እስክ 5 ሰነት፣ እስክ 5 ሰነት ሸሀር ሸሀር እግል ለምዝናሁ በን እማት። መሰለን እማት ክታበት ልከልስ ወይ ልከልስ? ሊከልስ ወይ ልከልስ። እስክ 5 ሰነት ለሀለ ወቅት፣ መሰለን ተከርት ናይ ተጥዒም ህሌት፣ እስክ 5 ሰነት ሜዛኑ ዲብ አያ ደረጀት ሀላ፣ ግሩም ሀላ፣ ወላ ሰነ ሀላ፣ ወላ እት ምግብ ሀላ፣ ለተርአና ህሌት። ሰበት እሊ እማት ምነ ልትወለዳ፣ እስክ 5 ሰነት ባጽሕ እማት ሸህር ሸህር እንዴ ተሐከያ እግል ለምዝናሁ ከም በን፣ እሊ ህዬ ምነ እንወድዮ ጅህድ ትበህለቱ። ብዕድ ዲብ ሰብ ንየት እማት ለልበሀል ሀለያ ዲብ ዐዶታት፣ ዲብ አይ መራክዝ ዓፍየት ህለያ፣ እለን ሚተን ለዋድያ፣ ክል ዶል አጀኒት ማዝና፣ አው ህዬ እላ መዋክል እምበላ ቅልጭም ናይ እሎም አጀኒት ቃይሳ፣ ሰነ ሀላ ወለ እኩይ ሀላ ህዬ እግለ እማት እብ ሸፋግ በህለቱ። እኩይ ሀላ ምን ገብእ እሊ እግሉ እምብል ዐና በዲር ዳርሳት ተን። ጅነ ከም እግል ልንሰእ ቡ፣ እት አይ ወቅት እግል ልንሰእ ቡ፣ ከም ዶል እግል ልጥበ ቡ፣ እሊ ኩሉ ተእሂል ናስአቱ ተን። ሰበት እሊ እግለ እማት እሊ ብቆት እሊ አው ድራር እንዴ በጽሐየን እግለ እማት ቅሩብ በህለቱ። ምስልን ለህለያ ምና እንወድየ ለህሌነ ጅህድ በህለቱ። ብዕድ እብ ደረጀት ደውለት ርኤና ምን ገብእ ዲብ እሊ ጨዋ ልግሉ እምበልዕ ዲብ አይ አማክን እሊ ጨዋ ዲብ ወለ ዲባ ረሐቃ አማክን ጨዋ ለልትነፋዕ ዓኢለት አለብናነ። ሰበት እሊ እት ጨዋ ህዬ አዮዲን ጋብእ ሀላ፣ ወእሊ እምብሎ ለዐና ህዬ ዲብ ምን አዮዲን ለመጽእ ንቁስ አው ህዬ ድረር ዲብ አጀኒትና እግል ልብጻሕ ኢቀድርኒ በህለት። ብዕድ ቪታሚን ኤ እትሊ ወቅት እሊ ዲብ ዕያደት ከምሰለ ተጥዒም እስክ 5 ሰነት ዲብ 6 ሸህር ነህይብ ህሌነ። እሎም ህዬ ቪታሚን ኤ ምና ከምሰለ እግለ እምቤለ ዐወር፣ ምን ናይ ዐቦት ናይ ጅና ለመጽእ ደረር ወብዕድ አሽያእ ምን መሰለን፣ አይወ፣ ምን አከለ ኒፎ መሰለን ሕስበት። ኒፋይ። ኣይዋ፣ ረክበቶ ምን ገብእ ጅና፣ ምን ዐወር ዳፍዕ ምኑ ሰበት እሊ ምን 6 ሸህር እስክ 5 ሰነት እሊ ቪታሚን ኤ ሙተዋስል ልትሀየብ ሀላ። እሊማ ምና መካፍሐት ናዩ ትበለት። ብዕድ፣ ዶል ለእንወድየ ሀላ፣ መብዝሑ ዶል፣ ለእንወድየ ሚ ቱ፣ እማት ኮሆ ከም ትሸቄመ ነብራ፣ ምና ሀለ እለን ነብራ፣ እግል ለክመ ዲብ ዕያደት ንስአለን። እም ዲብ ቤታ ምግድ ትርከብ ቀድር። መሰለን፣ ምኑዕ ነብራ ልነፍዕ እት ቤት፣ ዕፉን ሀለ እሎም፣ ስርናይ ሀለ እሎም፣ ወለ ፊኖቶም ለበልዕ፣ ወለ ወድ ዐከር፣ ኩሎም እሎም እክል እት ቤተ ለበልዖም እም እንደ ነስአት ግትምጻእ ወከፎ ክም ትሸቀት ዕያዳትመ ለነርአ ዲቡ ወቅት ሀለ በህለት። በህለት ሀየባ። አይዋ። እላ ዘ ፉድ ዲሞንስትሬሽን። ለሐማ ሄነ። አይዋ፣ ለሐማ። በህለት እብ ሕዳን መቀዝያት ደረጀቱ ተሐት ለትከሬት ጅና፣ ከፎ ልትመወን ከለአቀብል ክምሰሉ፣ ክድመት ሀሌት። አይዋ፣ እላ ዘሜታ፣ መሰለን ረከብና ምን ገብእ ጅና፣ ሰለስ ደረጀት እንከፍሎም። ለተሐተ ደረጀት አው ህዬ ለከፍአት ደረጀት ህሌት ምን ገብእ፣ ምግባይ ደረጀት ህሌት ምን ገብእ፣ አው ህዬ ደሐን ህሌት። በህለቼ ዲ ሽውያ ናቅስ ሀለ፣ ላኪን በስ ሰደይት ሌጠ ለለትሐዝዮ ደረጀት ለልበህል ሀላ። ሳፕሊመንታሪ ፊዲንግ ፕሮግራም ብለሌና ሰደይት ሌጠ ለለትሐዝዮም በለቶ። አይዋ። ለሞደሬት ለልበህል ህዬ፣ እት ምግባይ ሀላ፣ ሽውያ እታ እኬት ደረጀት ባጽሕ ያላኒ ወእተ ሔሰት ማይ ሀላኒ ሰበት እሊ እሎም ህዬ ሚ ቶም እተ ዕያዳት ከም ልዳወው እንወድዮም በለት። እተ ዕያዳት ናይለ ዐዶም ለሀላ። እት ኩለን ለዕያዳት ናይና እዜ እትሊ ምግባይ ደረጀት ለሀላ አው ህዬ ብዕድ ምስላ ሕዳን ነብረ ሌጠ መሰለን፣ ኒሞንያ አው ህዬ፣ እሊ ፍጋር፣ ፍጋር መሰለን ቡግአ ምን ገብእ፣ እሊ ጅና እሊ አወል ለፍጋር እግሉ ኮ ከም ተሓዮ፣ ወዴ፣ ወሐቆ ህዬ ለደረር ናይላ ሒዳን ነብረ ለሀላቱ፣ እሊመ ህዬ እተ ምግባይ ደረጀት በለት። ወለከፍአው ህዬ እት ዕያደት እንደ ሰክበው እብ ዋጅብ በለት። እብ ዋጅብ ሀላ እና ዘተ ዕያደት ለንነፈዕ ቡ፣ ወእብ ፍንቱይ፣ ድሩስ ለንነሰእሉ በለት። እብ ፍንቱይ ዲብ ዕያደት እንደ ሰክበው እት ክልኤ ሳምንት፣ እት ሰለስ ሳምን እንደ ሐየው ህዬ ለፈግሮ ዲቡ አግቡይ ብዙሕ ሀለ ነበረት ዕያደት። አዘ፣ ሕስር ናይለ ዋልዴን ሀለ ምን ገብእ፣ እብ ሕዳን መቀዝያት ዲብ ደረጀት ሞት ለበጽሕ ጅና አለብነ ብለ ትፈመናቱ ለሌክ። ዲብ ደንጎባ ዘ ወቀት ገይስ ሰበት ህሌት፣ ክል ጅና እግል ለአፍርሕ እንደ ቤለ አዳም ለሀይቦቱ ስከርያት። ክምሰልሁመ ዲብላ አፌት ናይ መዳርስ እምበል ስከር ለልሰተ ክመ ዐሲር መስል ብዕድ ሓጃት ብዙሕ ነብረ ለቡ ሰበት ኢልዘበ። ዲብላመ ገእ ተውስየት ምን ተህለካ እበ ግነትነ። አወል እተ ናይ ስከር ልእምቤሎ፣ ጅና፣ ክል ዶል መሰለን ምነ ፕሮቲናት፣ ካርቦሃይድሬት ወሽብሕ እምብል ለዐልና፣ ገሮቦም ዲብ ተጠውር ሰበት ሀላ፣ ለበዝሐ ፕሮቲን ቱ ለለትሐዝዮ። ለበዝሐ ምነ ነብራሆም ባለት። ለበዝሐ ምነ ነብራሆም ገሮቦም ዲብ ተጠውር ዲብ ሀላ ወዲብ ዐወት ሰበት ሀላ፣ ለበዝሐ ፕሮቲን ቱ ለለትሐዝዮ። እዘ እሊ ስከርያት ሀብካሆም ምን ገብእ፣ ቀደም ለነብረ፣ እግለ ነብረ ለሀደብእ ምኖም ህሌካ ወዐቦቶም ህዬ ከምሰል ለተሐዜ ኢቀድር ንፈለጥ። ብዕድ መሰለን ዲብ መዳርስ ርኤና ምን ገብእ፣ የምክን ሓጃት ብሩድ ሀለ ልዘቤ። ህቶምመ ህዬ ብዙሕ ደማነቶም ለተአከደ ኢኮኒ። እግሚ ነዳፈት አለቡ፣ አይዋ፣ ጽብቀት ነዳፈት አለቡ። አለቡ፣ ከሆ ጸቦጦ ወክል ዶል ገሮብ ናይ ጅና ህዬ ሐሳስ ቱ። እብ ንኢሽ ሓጀት፣ እብ ንኢሽ እተ ሓጀት ለትተንከፍ ተባህለቱ። ሰበት እሊ ዋልዴን መራቀበቶም እግል እትሊ ሓጃት እሊ እግል ትሒስ በህለት። ሕና ጠዓሞት ነህይብ ህሌነ ምን ገብእ እግል ጅና፣ አው ህዬ ፍንጌ ነብራ፣ ፍንጌ ጸብሕ ወፈጡር፣ አው ህዬ ፍንጌ ጸብሕ ወድራር ነህይብ ህሌነ ምን ገብእ፣ ምና እግል ህሌትና፣ ምና እግል ህሌትና፣ ላኪን ሐተ ኑዕ ነብራ እግል ትግባእ ከም አለበ አለ ህዬ እግል ትትአከድ በ። ተማም፣ ነሐምደካ ሰይድ ፋይድ መሐመድ። ሓይሳም ወሓይሳት መተቅብላትና እግል ዮም እዱልያም ወኩም ለዐልና በርናምጅ ገለብ ደሐን ዲብ እላ ታምም ሀላ። እግል ፋይድ መሐመድ እብ ስሜትኩም እግል ነሐምዶ እንፈቴ ወእግለ መሻቀይቱመ እግል ነሐምዶም እንፈቴ። አስክ ክናኩም ዮም እብ ብዕድ በርናምጅ ንትራከብ። ደሐን ወሰላመት ሐደግናትኩም።